Mereka ada tadi itu aje pakai, bukan? Fabel lah so, ama leh doang solusi, amia, engkau sahulah pi dah dua cak, oh ni dah sahulah mas solusi, boleh juga aje pi, bukan? Aje doang cak ada, tapi nama leh, engkau doang cak, ah engkau sahulah mulu engkau solusi, amia, alam pi mah pi dia, bukan? Mah hau amia, oh tapi itu boleh cak dua cak, boleh juga kau ni jauh, cakin tu sahulah mulu mah pi dia, bukan? Ada, kau amia pi lah, mah amia sana ni segi, terbawa dalam nala dia, bukan? Kacang tadi dia, amia pi dia, kau pelajut dia sebab. กูเรียกมีบ้านเนี่ยอยากทำมาที่อะไรเฉยๆเลยสิบ้านเลยครับอาม่ามีอะไรมีอยู่หรออู้เปลี่ยนไปอะไรไอ้น้องเคยตัวลูกเลยตัวอู้มันลาลูกอะไรไม่ใช่วะเนาะส่วนอาม่ากูจะคู่ดูเลยก็เลยจีบไปบ่อยๆมาเคยตัวลูกอาเมย์แต่มีอยู่กูว่าดีลูกเลยสิเดี๋ยวเปลี่ยนตัวไหนกูเปลี่ยนไปอะไรเนี่ยอาเมย์ตัวอาม่าอู้ใส่ชายเอาอาเมย์เนี่ย ready standby อาม่านามาอาเมย์เนี่ยลูกเบบี้ได้สิเบบี้ได้บ่เนาะส่วนอาเมย์เนี่ยลูกเองเคยตัวเป็นแม่วิ่งเลยลูกเลยมาแข่งซะบ้านเราเลยส่วนอาเมย์อ่ะเองมาเคยเก่งกันเนี่ยเขาเคยบินออกไปเนาะตัวเคยใช้มาส่วนอาม่า ดูร้านเนี่ยตัวเนี้ยสิ่งนี้ชีพเลยส่วนนี้เขาเก่งครับอืมอาม่าก็ใจบ้านอาเมียเห็นเช่นเลยก้าวเนี่ยอาลูกตัวตัดตัดเลือดซ่าเลยส่วนนี้แม่อาลูกตาตัวมีอยู่ด้วยบ่เนาะงงเงี้ยลิ้นเท่ก็อาลูกตาเห็นงาเห็นเช่นเลยส่วนนี้แล้วตัวมีแม่อู้ใส่ใส่ด้านหน้าบ่ตัวมีตาเปล่าจีเลยส่วนนี้เด็กแค่อู้เปลี่ยนเปลี่ยนใจมันรู้แล้วเห็นเด็กกงก้าวเนี่ยอาเมียชอบไปเจอวัชราสุดเบี้ยวดูอาลูกมีประสงค์เห็นหรือเปล่าส่วนนี้
ဖျားတွေပါဖူးကြတာသူကဝါသနာပါတယ်အဲ့လိုအေးစစ်စစ်ဖြစ်တဲ့နေရာလေးတွေပေါ့တောတောင်များတဲ့ဘက်ဒီသွားချင်တယ်လို့ပြောတယ်ဆိုအမအခုတောင်ကြီးဘက်မှာတော့အမအဲ့ချမ်းဆိုင်ပြိုးကြီးလုံနေတဲ့ခါကျတော့အဲ့တောင်ကြီးဘက်ကိုတော့ဒီလေလပိုင်းလောက်တော့အပင်နေပြိုးပင်နေချရင်းနဲ့ပေါ့နော်အမေကိုတော့အဲ့တောင်ကြီးဘက်ခေါ်မယ်လို့စဉ်းစားထားတယ်ရှင်ဟုတ်အဓိကတော့အမအမေကတော့ဟိုကိုချင်းတရားပေါ့နော်ကိုချင်းတစ်ခါကောင်းဖို့ပေါ့ဟိုကိုကြောင့်သူများမျက်ရည်ကျတာမျိုးဘဝမှာဘယ်တော့မှမဖြစ်စေနဲ့ပေါ့နော်ဆိုတော့ဟိုသူများမျက်ရည်ကျမှစားရတဲ့သမင်းတလုတ်ဆိုတာဘယ်တော့မှမျိုးမကျဘူးအဖွေဆိုတာကနေချင်းပြန်လှည့်တဲ့အရာမျိုးပေါ့ဆိုတော့ကိုကောင်းရင်ကောင်းမရွေးဘူးပေါ့နော်ပြီးတော့ရိုးရိုးချင်းမြင့်မြင့်ကျန်ပေါ့အမဘဝမှာလည်းရိုးသားဆုံးနေတာကဟိုဘယ်လိုပြောမလဲအကောင်းဆုံးပါပဲဘာပဲလုပ်လို့သူများကမထိခိုက်ဘူးဟိုအသေးမလေးရစပါတော့ကိုကိုကိုထင်းထင်းသိမ့်သိမ့်နဲ့သူများကမထိခိုက်တဲ့အရာမျိုးရိုးရိုးသားသားနေမယ်ဆိုလို့ရှိရင်တော့ဘဝမှာလူဖြစ်ရကျွတ်တဲ့ပေါ့အဲ့လိုပုံစံလေးတော့အမေကအမြဲတင်ပါတယ်ဟုတ်အများကြီးပါပဲအမအဲ့လိုတော့ဟိုတခုချင်းစီတော့မပြောတော့ဘူးပေါ့နော်ဘာဖြစ်လဲဆိုအမေအဲ့လိုမျိုးပေါ့အခုဆိုရင်အမအခက်ခဲတခုရှိရဲဆိုရင်အမမျက်နှာမှာအဲ့လိုအပူတခုခုပေါ်နေရဲဆိုမိမိကကြိုးသိရဲအမေအာယုံရရဲပေါ့နော်ငါသမီးတခုခုဖြစ်မယ်ဆိုအဲ့လိုအိမ်မက်ပဲဖြစ်ဖြစ်ပေါ့သူ့စိတ်ထဲမှာတခုခုဖြစ်နေပြီအမမင်းအိမ်ကိုကြိုရောက်နေတာမျိုးတို့ပြီးရင်သူအလိုလိုပေါ့သူ့စိတ်ထဲမှာတည်နေမအေးဆိုသားသမီးနဲ့အဲ့လိုမျိုးပေါ့နော် the sixth sense လို့ပြောရမှာပေါ့ဟိုစက်ထမအယုံသူရရနေတယ်သားသမီးနဲ့ပတ်သက်ဒါအမမမဟုတ်ပါဘူးအမေတိုင်းပေါ့နော်သူတို့မှသားသမီးနဲ့ပတ်သက်ရင်အဲ့လိုခံစားချက်ကလေးကြိုကြိုတည်နေတာမျိုးလေးရှိတယ်ဆိုတော့အမမျက်နှာတစ်ချက်ပြတ်တာနဲ့အမမေကတည်ပြီးသားပေါ့နော်ဆိုတော့အမေကအမတော်တော့အရာရာအမှတ်တရပါမယ်အမေစချမ်းသာပါစေဒီသမကပို့ပြီးပြောချင်တဲ့အကောင်းနဲ့နှွေးထွေးတဲ့မိသားစုကပိုင်ဆိုင်ပါစေလို့အမေစတောင်းမိပါတယ်ဟုတ်